ስንቁኽርኹት፣ ኡኽሪኹት፣ መንፈሻትኩኹት ላኹጃር አሜን። ሰመድ ብረዲት መሃዳኹጃር ገብርንተት፣ ኒበርህዳ በርህድንተት። ኒን ሬድዮ ጨበሪ ሰልፈ ፋፍት ከረኖኽ ገዱኽ ይነኽር ተስፋማርያም ብድሆኽረት ስንጉድግን። ጃር ልሺው ኒን። ወኒትክ ሸኽሮም ብራኽር ይነኽር ጃር መሓሪና፣ ወላኹኽረ ኢየሱስ ክርስቶስ ርሓሚና፣ ወጰራቅሊጦስ መንፈሳቁኽ ብሕልሉ ይነደ አኺና። ውሬድ ይን ሸርዲ ሻኽደ ወክዲ ስርቤብ ድትልዋንትኑ ክንኽእሉል ዶነ ሳድናኽ ሻኽኒ። ምቓቐ በኪት ኩተባበ ሰሆሮ ትልፊኾ ግራኽር፣ እሪውት ገሹ ቃልዶኸ ፍትሕት ጎለሎ ግራኽር፣ ነብርክስነልድ እልብዲና፣ ይነሺዋን ስኽር ዋሲና። ወይናድረ ግራረ ኩንንግልድ ነብርክስነኒልድ አኽራሲክ ዳሕነት ተከብረ ሰነና። ነብርክስነኒልድ ኩንን አኽራሲክ ይሰሪር እርግሲና። አሜን። ኣሜራ ምሕረቱ ሰላም ስኤሱ ይናደራ ኣዳምቲ መሓሩ ገሰሚ ወሪል ቦትትኒ። እንከልሲ ድናኽር ሬድዮ ጨበሪ ሸኑረንቲ ውራሕ አውድንኹን ማነይ ነኮል ኮርቦኒ ርከዩን እርግኖ ገድም ኮሮኒ ከይኖ ሺብኖ ጉሲክ ንክናን ጰራቅሊጦስ ዶኮ ኡናር ሊንገር ጰራቅሊጦስ ሮል ገይኖም ምነኩን እንኪር ሰንበር ሰንበት ዘእርገት የነ ኩሉ ገድም ናልዎን ተተረኩ ዕርገዲ ክረዲ ጉነዲ ይናድር የሱስ ክርስቶስ ርኹ ነንግንን ስቱር ይነ አማነትኹማ ነንኪር ሰንበርሊ ሐለይሳ ኹላይ እንቆንጊ ነንኪር ሰና ኮሮና ክረረፍጊና ይነፋፍት ይነኸር ኪዳነ ንደኩኑን ጉሲክ እንደጋበ ጃር ኽዋሲሰነ ይኖሎም እነ ሕላይ ንኪትሪት ንሩሪነስ ሐበርኖን ነርግንኹማ ናሸኑርንን። እነ ሰንበርኒን ጰራቅሊጦስር ባሕሮር ደንቢ እርጋኹ ሰንበት ዘዕርገት ይስተር እስቶክ እነ ግርገኒል ሐለይሳ ኹሕላይ ዐርገ እግዚአብሔር በይባቤ ወእግዚእነ በቃለ ቀርን ዘምሩ ለአምላክነ ዘምሩ ያኹድ እርስቶክ ኒንኻ ጃር ሰሚል ክብያ ዕላልድ ዐረጉኽ ይናደረድ ሕላይ ሐለየሉ ዩንግሲክ ይናደረ የሱስ ክርስቶስ ሰሚል ዐረጋኹሲ ሐበረኩና። ሰሚል ዐረግነ ባለት ይናደረ የሱስ ክርስቶስ ላኾ ርእሰጋ አካንሊ ሰሚል ፊኹ ባለት አኽጊ ላዶንዲ ዲመዲሲ ይነዲ መንደር ተኽሉ ደርብሲ ሐበርዶዮ አንፈረን ኪደኩኩም አካን ደለም ድየልኩም ዮ እኹራ ኒኽሊ ወንተራ ኩሉ ግርገስ ሐሰብና ኩሉ። ናነቲ ተለይድኖ ይናቆር ርፍኤለ ተኽሌስዲ፣ ኪሰሪ ክፍሌዲ፣ ገብረህይወት ተስፋማርያምዲ፣ ሐዋርያተ ንሽቕዲ፣ ሐዋርያተ ወራዲት ስኩስድኖልና ግንማ ለበከስ ገምድኖ ሸኑርንን። ጳውሎስር ንሽቃ ኤፌሶን ዱሊ ሰጀር ፊዮኽሰና። ንድመታን አንነደረድ እንሻቕስነድ እንሻውሳኽር እንሽንጋናንትንግ ንርትል ሽንግስ ድነሪ ወጀበ ሰናኽትኖ መንደርትትኖ ለታቕይነዲ በከዲ አቕልዲ እኺርኺርሲ እንከሊሲ ምኹር ነዲሲ እንተላናር መንፈሱኽሲ ንሽወ ሰላምኹት ተብድኖ ተከውትኖ ሺወ ኩንኩም እንኩኹን። እንተ ሽንጋኒ ላ ሳዲል ሽንግስ ድነሰና ኒሰነ ላ ገሮብዲ ላ መንፈስ ድህንበኩ ላ አደራ ላ አማነት ላ ጥምቀት ናትከ ወይሲ ናድክድር ናድከረር አኻኹ ላ ጃር ናትከ እኽርዲ ህንበኩ። ዳምን ክርስቶስ እውን መከርነት ይነት ላኽድክ ገድ እውስትኹና። ንድመታን ክብ ያኹል ዐረጎ ሰነ ኒዲ ገሪውሲ ሰለበዶ ዐረጎኽ ቀዳሚን ድቑርትኻ ሕራብ እዉኽ ያኩ። ዐረጎኺና ብርቆሊ ገምኺና አከገን ውረይነኒ። ኒንን ብርቆሊ ገማኹ ኒድከል ዋንቲ ሮኻ ሰመዲ ኒድ እንደረዲሲ ፊኹ ንግን። ንበልንግስኻ ሐዋርያት፣ በልንግስኻ ነበዋት፣ በልንግስኻ ኪሰሪ በሸርደንቲ፣ በልንስኸ ምቃቅዲ መምህራን ዳኽድኖ እውኹሎም። ንይኸ እንክርስቶስ ገሮብ ኣኽረሪ ቤክስታኒ ኳነይ ስቶር መታን ኮዶ እንሻትካና ንሽቅናሊ ታምማን ኣኽድኖር መታንር ግን ይናወግ። ይኸ ላናር ኣማነቱኽዲ እርን ጃርኹዲት እከኮት ገይ ይነዲሲ ክርስቶስ ክቢና ታምምሲ ላምርናስ ግን ንድመታን ይን እንኣዳምር ምቁልናር መሓግነድር ምልነድር እንተራኹ ምህሮር ወለውልድ ነረንደራ ድሀይ ሰው ጅርምቢ ኣኽኖ ኣኽኒ። ዳም እንከሊሲ እምን ስጋብኑ ኒልክሊ እንኣኾር ኣኻኽ ክርስቶስ ትል ለገድኖ ህምበኩና። ክርስቶስቲ ይኸ ኒው ገሮብ ኣኻኽ ንሽወዲክ ኺርኺሊ ሕበር ሴኽር እንሸውሰኽር ኣኸበነክ ገሽኹት ከደሙን ጉንሲክ እንልግድ ገሮቡኽ ኒላውድ እንከሊሲ ኳነይ ስሮ ካበክ። ሰልፈ ነሽቀ ዮሐንስ ስሪሊን ኣርፊዮኽሰና 12 ሽከላን ኣታኽታሲ። ክርስቶስ ይንዓይብ ኣኸት። ወይቁርጌ ግናቲት ሓራም እሰግድኒ እኒስ ከተበኩንልኩም እንኩኹን። ላኽ ሓራም እሰይኽዋንን ደኣም ጃር እኽርት ጃብል ዓይብ ራኹና ሻኽንኹን። ንኻ ኢየሱስ ክርስቶስ እንጫዶቕ ግን ንይና ሓራምት ካያ ኣኽግኻ ሓራም ብርጃሩኽ ዲግ ግን ኒትእዛዛሲ ተከውነን ይን ኣርነትሉ ንድግን ይን ኣመሚእ ድናኽ። እን ኣን ኣርኹንልያኽ ኒትእዛዛሲ ደኣም ተከወጋኽ ቡሞ ግን እን እመንኽር ኒል እላ። እን ኒቆልሲ ተከዋኽ ኒል እምንድግ እንከሊ ጃርዲ መልኣቲ። ኒልዋን ስኔት ኮዶ ንድግን ይን ኣርስትናኽ። እን ኒል መንደር ተኩንያኽ እን ኢየሱስ ሃቤ መንደር ተሰና ኒሰና ሃቤ መንደር ትሮሻው። ወእንከልሲ ድናኽር እንተልት እርጋኹኩም እማኔኽ ትእዛዝ ግንግራ ሓዲስ ትእዛዝ ኣኽላ ኣን ከተባኹኩም። እን ትእዛዝ እማኔኽ እና ዋዝደና ቆል ግን ሓዲስት ክርስቶስ ዲ እንተዲሲ እምን ኣኻኽ ትእዛዝ ሓዲስ ከተበኩንልኩም እንኩኹን። ውረት እንጭልም ደኩኽ እን እምንት በሪሂኸ በርሀቁንኩኽ። ኒ እን በሪሂል ህምበኩንያኽ ኒዳንስኻ እንጠራኽ ልሳዕ ጭልም ልግኒ መንደርታኽ። እን ኒዳንሲ እንከላኽ በሪሂል መንደርተኩ ዓንቀፋኹር ሻኽላ። እን ኒዳንሲ እንጠራኽ ደኣም ጭልም ልግን ንመንደርታኽ ጭልም ልኻ ወንተተረኩ። ጭልም ኒዕልልሲ ዓረብ ደኹሉ ኣኸውድ ይኸ ኣዊል ፈረድ ኣርላ። ይቁር ግናቲት እንተ ሓራም ኒሱን መታን ብሒል ይስትኹኩም እማ ከተበኩንልኩም እንኩኹን። እንትን እክል እንተልት እርጋኽሲ ኣርድኖሉ ህምብደነኩ እማ ከተበኩንልኩም እንኩኹን። እንትን ሻሎት እንሙቕለስ ለታቕድንኹሉ እማ ከተበኩንልኩም እንኩኹን። እንከልሲ ድናኽር እንትን ቆሊዕ እኽርሲ ኣርእድኒ ነዲንሉ ከተበኩንልኩም እንኩኹን። እንትን እክል እንተርልት እርጋኽሲ ኣርእድኖሉ ህምብደነኩ እማ ከተበኩንልኩም እንኩኹን። እንትን ሻሎት ሒለቱ ኣኽድኒ ነዲን ቆልጃሩኽ እንተል መንደርታኽ ኣኽነዲንር እንሙቕለስ ለታቕድኒ ነዲንሉኽር ከተበኩንልኩም እንኩኹን። ብርጃርሲ ወሪ ንርትል ህምበው ኣለርሲ እንከልጋ። እን እኽርት እንከሊ እን ብርጃርሲ እንከለውሊ እልላ። ውረት እኒልግ ብርጃር ህምባኽ ስኽተምኔዲ ቋልሸን ሀዲ ሓበናት ርድቑዲ እነብሪልት ግራ እን እኽርልት ኣኽላ። ብርጃርዲ ኒውግ ኒሸን ሀዲ ደኩረግን እንጃር ኪንሲ እሳኽ ደኣም ዲመሲ መንደርተኩ። ሐዋርያተ ወራት ሊንገር ፊዮኽሰና 12 ሽከሴኹ ኣኽራሲ። ጴንጠቆስጤር ግርጋገ ዮሰና ናው ክላት ላእካን ሊእርግኖኽ። ሀደፍትኻ ደቁብልዋልሰና ሰሚልት ደሀይ እንትኹማ እናው ህምበናኹ ልንግንሲ ኒትክ እንሳኹኹሉ። በንስ ስንገው ላንቅቅ ላኺውተከውኻ ቋልስትኹሎም። ናድከ ዳገር ገሞኽ ናውክኽር ና ውክኽር መንፈሻትክድ እንሳኽስኑኽ። እን መንፈሻትክ ጋቢ ድኖ ግርስእወኽ ድሎም ናት ናቱር ጋብት ጋቢ ድኖ ተርሲኒኽ። አኻ በለድልድክ እንተው ኢየሩሳሌም ልመንደርተው ጃርዕል ስጉኢተው ያሁድር እርግኑኽ። እና ደይኒስ ዋስኖኻ ገሪዕ ወይ አሸሽድ እክብስኑኽ። ጋቢ ድኖ ናጋብት ጋበውሲ ዋስኖ ሰነኪኼ ጋህናት አኽኑኽ። ናውክ ፈከር ሱኑኽር ዐጀብ ሱኑኽር እናሐን እና ጋበው ናውክ ገሊረር አኽጎማ። ውሃቢኔ ደአምላኹክ ይን አዃርስና ጋብት ጋበውሲ ዋስናኹን ሎም እንኩንኹን ይስትንጊኒኽ። ይን ከው ጰርጤንዱ፣ ሚዶንዱ፣ ኢላሚጦሩ፣ ሜሳጴጦምዮሩ፣ ያሁደሩ፣ ቀጳዶቅዮሩ ኮዶ፣ ጴንጦስዲ፣ ኤስየዲ ትል መንደርተው፣ ፈርጌ ትልድ፣ ጴንፈልየር ትልድ፣ ምስር ትልድ፣ ሊብይር ጀሃት አኻኽ፣ ቀርኔንዲ፣ ሮሜልድ እንተው ያሁድዲ፣ ያሁድርናሊ ትወውዲ፣ ከው ቀርጤስ ሩዲ፣ ዐረብ ሩዲ፣ እን ብሔር ጃር ወራሲ ነጋብት ጋቡኖ ዋስኖኩን ሎም እንኩንኹን ይኖኽ። ናውክ ዐጀብ ሱኑኽር ሀነን ይኖኽር እኼኼርሲ እና ጋርኒን ውረቶክ አኽራይ ይስትኖኽ። አሪው ደአም ቃየሩኑ ኔን ወይኒ ሐዳይስልት በጃኽድኖ ጅእነ ዲንግን ይኖኽ። ይነቁርዲ ሻንዲ ርፍኤለ ተኽሌስዲ ኪሰሪ ክፍሌዲ ገብረህይወት ተስፋማርያምዲት ጃርትክሲንተት ኪሰሪ ዋሳ ኪሰሪ ኸቋለ ይኑንጉሲክ እኔስና ትግላት ጠፍሕዶ ፈሳኹልና ኒናኹራ ዳን በረኸት አዳለትር እንተሃበ ካቢሮ እትነየድኑ እንተ ስንግድር ይነ ስንግድር ሐመድነኩን። ሸንስተጉን ተለየከ ይናደራ ይስኸኸ ከለብለለ ከንዶ ውሪ ኳቕራ። ነንኪር ሰንበሊ ሕላይ ዳዊት ርኹልት ጋበ ጃሪ ኹጃብ ሐለይሰኽ። ልበ ንጹሐ ፍጥር ሊተ ወመንፈሰ ርቱዐ ሐድስ ውስተ ከርሥየ ኢትግድፈኒ እምቅድመ ገጽከ። ልበ ንጹሐ ፍጥር ሊተ እግዚኦ ወመንፈሰ ርቱዐ ሐድስ ውስተ ከርሥየ ኢትግድፈኒ እምቅድመ ገጽከ። ወያደራ ለበ ከናጊ መህዲለ ጭንዕ መንፈስኹ ይከርስር ሐደርዲ ኩመ ኸሊልድ ባርግለ ወሪ ኩገሽልድ ለብድግለ። አንኸ ይፊኹትት ሸንህስተጉን ተለየከ ይናደራ ይስኸኸ ከለብርለለ ከንዶ ውሪ ኳቕራ። ስንኽርኹድ እኹሪኹድ መንፈሻት ኮኹድ ላኹ ጃር አሜን። ኪሰሪር ብሽራት ይናደር ኢየሱስ ክርስቶስ ሩኽ ዮሐንስ በሸር ደሰና ሽከ ሰጀር ፊኹሰና ላኹልድ ለንገረንግ ድላኹ አኽራሲክ። እንተለፈከ ወክስጊናው ጃርድ እምና ይድር እምና ይእኽርድ ልንግል ገሪ እንግህም በኩ። ኒሰና አከገን ድወጊ ድኩም። ናን ደአም እንተ ደካን ደለምዲ የፈረኩን እንኩኹን። ፈሮ እካን ደለምደ ሰነክኩም አንም ባኹል እንትንግር ኔላኽት ኖርመታን ወንትረንቲ እግንማ ይደእድየኩም ግን። እን አኒል ፈራኹት ደርብሲ እርድን ኩሉ ይኹሎም። ቶማስ ይኸ ያደራ እዊል ፈርደ ደርእኒ እን ደርብስኸ ውሃብኔ ግን ይነርእነሉ ይኹሉ። ኢየሱስኸ አን ደርብዲ እምንዲ መምብሮዲ ግን። ይጥንገጥ እኽርሊ እንተራኽ ወላ ላኾላ። ይደርኢ ደነን ሌታ ይእኽርስኽ ረርእትን ድሉ። ናን ትልዳ እርእድኖሉኹር ቋልድኖሉኹር ብደነኩ ይኹሉ። ፊልጶስኸ ያደራ እኽርሲ ቋሊሲና ይኒኸ ገንዕና ይኹሉ። ኢየሱስኸ ፊልጶስ እነ ንስኮት ሺራኽ ወክት እንተዲ መንደር ትንጉሲክ እርእለመለ። እኒት ቋላኹ እኽርሲ ቋልኹ። ኦሃብረ ዳም እኽርሲ ቋሊሲን ነይረኾን። አንኸ እኽርሊ እኽርኸይል ዋኔት እምነግራኽርማ። እኒልህም ባኹ እኽር ኒላውድ ግን ኒክደምሲ ንእሳኹ ግንግራ እና እንተ ድወው ጋብሲ ይሹትል ጣኽላ አንጋብ አኹሎ። አን እኽርሊ ዋኔት እኽርኸይል ዋኔት እምነለ። አከገንኻ እኒ ክደመ ሰበት ድኮ እምነለ። አን እኽርሊ ፈረኩን እንኩኹንማ እንይድ እምናኹ እና አን እሰው ጋራስ እሲረ አኸት ናልት ኩንገውኹር እሲረ አኸት እምን እምን ድግ የኩንክም እንኩኹን። እኽር እኹረት ከበር ዶር መታን ይስንግድ ወንቀርድን አኹስክ ኒትክ እስየልኩም ግን። ይስንግድ ገለ ወንቀርደነን እስየልኩም ግን። እንከል ደናኽር ለአክ ደነን ይትእዛዝ ተከዋ። አኒኸ እኽርሲ ሽውየሉ ግን። ኒኸ ዲመሲ እንተ ደአካኹ እሪኹ ደፍእ ደንተ ውሮኩም ግን። እመንፈስ እምንኹሲ ብርጃር ቋለ ግራኹዲ እርኢ ግራኹዲ አኽርነዲን ከለብርቶሉ ገረሰላ። እንትን ደአም እንተ ድዋኒ ነዲንኽር እንተልኽር መንደር ቱራኽ ነዲን እርድን ኩሉ። አኔታይም ሀበ ባረሊኩም እንቴኩም ግን ክለላኽ ወክት ብርጃር ቋል ዶላኽላ እንትን ደአም ቋልትኖሌ ግን። ውረት አም መንደር ተኽር ግን እንትንኽር መንደር ተዋኽትኖ ግን። እንግርገንዲሲ አንጋ እኽርሊ እንትንጋ ይል አንጋ እንተል ዋኔት እርትኖ ግን። እኒ ትእዛዝ ሻኹ እማ ተከዋኹለን ኒግን እንከላኹለ። እን እንከላኹ ሲለይኸ ይእኽር እንከለኩሉ። አንግር እንከለኩንሉ። ይሹት ኮዶ ወትሕድየሉ ግን። ኒን ጋበ ጃርኹ ግን። እንከለ ድናኽር ዲበ ጃሩ ዐመል ካቢኒ ንክኽር አንግ እንጅንግዲስ የኩም ፈራኽር። እንጅንግዲሱኩም ገሪው ዋኒነዲን ቅዳሴኽር ስብከትር ዋኒነዲን ድርንሰ እና ውሸኑር ነው ጋበ ጃሩ ኒድ ከስንኻ እና ኪሰሪር ብሽራ ሸኑር ናኹ እና ሐለይሱን ነግጃኹ ሕላይ ዳዊት ሩኽ ቋላኹት ግናይ ሜመይ ነው። ልበ ንጹሐ ፍጥር ሊተ ወመንፈሰ ርቱዐ ሐድስ ውስተ ከርሥየ ኢትግድፈኒ እምቅድመ ገጽከ። ለበ ከናጊ ለበ ከላጭሕ ናኽለ መህዲለ ያኩ። ኒን ሻትክ ዳዊት ክሪኽ ድክ እንከልሳኹ ሕላይ ኒውልድ ናኾርክ ይነኮት ራኾ ኒሹር ኮት ራኾ ኒአኾርት እን ዘእንዱር ኮት ራኾ ሐለየው ሕላይ ኒው ግሪኽ ድክ ታሚተውጉን ወክት እረር ደነን ደፈእስ ዲነ ሸኑር ኣሎ። እማ ጃርሲ ለበ ከናጊ ናኽለ ያኩ። መንፈስ ኩኹት ከደፍ እዲለ ያኩ። ኩከሸልት ባርግለ ያኩ። አኒ ሹትልት እሳኹ ላር ሻኽሊ ያኩ። ነኒስኸ ጊና ደር ኢየሱስ ክርስቶስ ይድንገት ላር ዚትኖ ገረስተኒ ኒዮ ኒታለ። ለይቱሲ ኒ ደርብዲ እምንዲ መምብሮዲ አኸት። ኒድ እንደረድ ደርብ ዋኒገድ፣ ኒድ እንደረድ እምን ዋኒገድ፣ ኒድ እንደረድ መምብሮ ዋኒገድ ንወትሕታ ኩሎ። እንጨገም ደአም ኒታ ለይቱት እርአውሉኸ ተከው እርገውሉኸ አኽኖ ግሪኽ ድክ እና ዋንቀረነ ዋንቀረስ ቋልነን ይንኽር ዋንቀርነውግን ቂርክስና። ኒንኻ ክርስቶስቲ እምንድግ እውነ አኸት እርምብነሉ፣ ከለብርነ ብነሉ፣ ኩማዳ እስነ ብነሉ፣ ኩደ እንዱረ እስረ ከለብርነ ብነሉ፣ አንኩድ ግን እንትኸይድ ግን ይነ ብነሉ። ነኪሰነሽ ብሽራት ኒን ይናደሬስ ክርስቶስ ኒታ ለይቱሲ ኒ ብሪ ፊኒ ጃብ ኒ ክሪ ጃብ ብሪ ልዋኒ ያኹሎም ግን ኒያውረኒ ያሁሽ ያኽድኖሌ ግን ከትከድኖሌ ግን ይገሸልጥፍ ይድኖ ግን ናውግ በረይድኖሌ ግን እንትንግር በረይትኖሌ ግን ውሬክም ገድም የድዌ ሰነሎም ሀጅበርስኖ ሀወክስኖ። እዚን ሐዲስ ድወንተሶ ይናደሬስ ክርስቶስ ዲ መደፍ ደኸኸውት ሀወክስገ ይኹሎም እንተለፈኩሪ ሀወክስ ይኹሎም። ውረገመኩም ጃርድ አምና ይድር አምና አን ኢልፈራኹ እንተ መታን ግን ንስን ታሚታኹ ንስን ትክያኹ ንስን ኪዳኹ እርትኖር መታን ግን ዮ እናሁም በናኹ ነዲነይንም ብናኹ ደኩረ አኸት ደርቡ አኸነት ፈምስኖ እን እምንዲ መስከብሊ አካን ጠፍሕድሮ ፈርተ አኸት አካን ጠፍሕዶ ሰነኻ ወንተሬክ እንደንጎቢ ፍርድ አኽራሲክ ላኹ ላኹት አድሮን አኸት ሐበረ ኩሎ። እንታ ለይቱ ዳም ጃበረ ድርዮኩም ርገሰና ናህመዲ ናቁልብዲ እርጋኹ ንነሰየምስሮ እንጨቀጦሎም ሻኸ እርጋኹ ምልክ ሮማውያን ሁሉት ፍድሮሎም እመናው ኮደይኸ ሰየም አኽኖ ኒላው ሸንገብል አኽኖ ኒትክ ክስድኖ እነ እዲነ ንዱኽሲ መርግናው መኻልቱ ንርግናኹ ንደአም ሐደ ደሴክ ዱኡሎም መህር ዱኡሎም አን ነዳን እንተህምባኹ ለኻ ሓውስያ እነ ለኻኻ አውስኮት ሓዊሮ ኒትክ ሲድያ እምንድግ ጃርለ እምናኹዲ ጃርለ እምነጋኹዲ ሲረ ቋለስታኹ ገነድ እኽርዲ እኹረዲ እዃራኹዲ እቑረዲ እዃር ደሪዲ ናኾረክ ፈታታ ሓየናኹ ውረድ እንላኾ እምንዶ እንላኾ እምን ነብረ አኸውት ይድ እምናኹ ወሪ ኒውልድ ይድ እምነጋኹ ወሪ ይልድ ሪውስ ክብሰ ቋላኹ ይድ አካኹ አኽለንያኹ ድንግሮ ኒተለይነሉ ተባተክሮ ኒተለይነሉ ጀረብደት ሐበሩሎም ርጉኹ እነ ንኪር ጋበ ጃሮ ግሪው ጋራት ሐበረኩና እንደ ላር ሌንገይነን ይነሹት ቋላኹት አንቶኒ ዲሜሎ ይስታኹ ላኹ ዌልስፕሪንግስ ይስታኹ እንግሊድት ከተብሳኹ ሱባኤ ደው ውሪ ሐመድ እስኒል ተካኹ ነፍዕ እስተናኹ ክቱብ ከተበርጉኹ እንክቱብ ኒል ውሪ ያኹኒ ሱባኤ ሲቶ ወሪ ጃርኹት ሐለንቶ ሐሰብቶ ተሪሩን ጉሲክ እንንቲ እሲተ ሐሰብ ረው ግርጋድ አንኮ ኳረመናው ሴኾ ኳረመናው ሰጀ ኳረመናው ኡናርመኒ ናት ሲዲሎም እማ ያኩ እነ ግርጋድ ኔን ደንጎ ብግርጋድ ኩ አኸት ሐሰቢ ክርቶ ኔት ከግርገ ከብቴ ከምበኩ ወለ ሰዓት አታ ኸናው ክርቶ ኔት ከሰዓት ከብቴ ከምበኩ እነ እዲነ ንዱኽስ ድንግቶ የነከ ውርእሲት ድያኩ እውቲ ሰላሚትት እውቲ ፋነይትት ውረድ ውረድ ኸእሲትት ውረኸ ጉትት ውረኸ ገምድትት ዮ እን ሱባኤ ይስታኹ ወሪ እንጃርኹት ኩሪሑኹት ሐሰብ ረኽሲ ውሃብረ ደሎምቶ ዋኔትከ መውሃብረ ሐሰብቶ ዋኔትከ ነእዲነኒን ባር ደፈር ደፈር ተኳኸት እሌለይሮ ወንተርተዮ ሐበራኹም በኩ። እነ ይናደሬስ ክርስቶስ ርጋባ ኸር ኒሰነ ተከተንከይ ፋናይና ብርፊና ሀወክስገ ኩሎም ወንደሬኩም ግን ያኩ ግር ወክት ደኩረ ፈረው ካብሩን ጉሲክ ግር ይኹድክ ላውኸ እምንድክ ጃለ እምነሆም በው ከለብሪለ ያደረ እንተረኩን ያደረ መሐሪለ ያደረ ይፈረው ላው እምንድክ ሀወክሶ ሀጅበርሰው ግር ይሁን በኩ ኒንገውረን እን እምንድ መስከብል ብርፍ እንተወሰና እን ሐሳብዲ እን ለበከዲ እዊል ገምደሮር ግርኹን ነጋር ዲነን ድኹልማ እመ እንተራኽ ድኹሊ ይናደረስ መሻክል ርግርኹን፣ ፊኹትኹት መሐሰብ ርግርኹን። እመ እነ ዲነኒን፣ እነ ምላኽ፣ እነ ኩርንሽ ያማ ዲመሩኽ ተከከኒል ርግርኹን። የው ሐሳባት ገሪ ወክት ለበከስ ሀወክ አኩ። እን ለበከ ሀወክ ስጌንካ ግን ይናደር ኢየሱስ ክርስቶስ ጃርድ እምና ይድር እምነን ያኾና። ኒን ደፍእዳኹ ንሽቃ ግን ምንድግ ደፍእዳኹ? ደፍአት ኸዊል እምባኹን ይን ዲነኒልካ ያኸኒ እንተራኹ እር መስከብ ሸኽንኹን። ነመስከብኒን ነመንብረኒን ደኩረ አኻት። ጃርሊ ገእሲሮ ይናደር ኢየሱስ ክርስቶስ ይነሰነ እዳም አኾ ኒ እኽርሲ ቋሊስሮና ኒ እኽርት ቋላ አኾ። ኒ ሺሽት ጊንኩም ግራ ሙሴ ጃርሲ ቋልደዮ ወንቀሮ ሰነሉ ኒ ሰናቅር ኤልያስ እማ ደኩየ ግነወየ ወክትት ዮሰነሎም ሊንገ ነግደ ላኹ ተካኹ ግና ቋላ ጃርሲ ገሸ ገሻጊ ኒ ጉርበትት ግና ቋልና ኩሉ። ኒ ጉርበትት ይረኒ ተገድም አምራን መህርዱኑላ ይናደር ኢየሱስ ክርስቶስ እንቶ ኒ እኽረት ቋሊስሮና አኻት። ናነ ፊልጶስር ወንቀረ ገሪኹ ድክታሚ ትረርግን እኽር ጃርሲ ካይ ቋሊሲና ይንበስ ነድገንዕና ሪኽ ወንቀርና ሊካ። የሪ ይኮትራኾ እንተ ኮትራኾ ግን ወንቀራኾ። ይናደር ኢየሱስ ክርስቶስ ዳም የኩሉ ውረአን እኽር ልዋኔት እኽር ኸይል ዋኔት ይድ እኽር ድላኾ አኽነት እርግራ ኽርማ ናይ ስኩድ መንደርቱ እሌለ ይለለ እርእለለ ዮ ምህረ ባህር ኮት መህር ዳኩ። ኒንጋ ክርስቶስ ተቋላኹ ጃርሲ ቋለኹ፣ ክርስቶስ ተርአኹ ጃርሲ እርኡኹ። ይረሪ ግሪኹ ድክ እንከል ስረሪ ጋርግን ኒልገር ወክት ነረ እማነቱ እንትን በጃኽት ደነኩር ሽክ ደነኩር የኩና ይም በጃኽት ነልኸር ሽክ ደነልኸር ላኹ ግነን እኽርዲ እኹረዲ መንፈሻትግዲ ላኹ አኸው ላ ኮድኒው ላ ፈሀሙ ላ ሐሳቡ ኒትክ ላት መህደውና ላት ደእንደውና ንክኮዶ እንደንጎ ቢላ ክራሲክ ላት ተከወውና ስንገኸርኹት እኹሪኹት መንፈሻት ኩኽቲኖ ኒት ጀመርናኹ ኒት ጉናኹ ኒት ገንጅናኹ ጋርግን። ናኒል ይናደር ኢየሱስ ክርስቶስ ላርግን ወንቀረር ኢሎ እንከል ደናኽር ለአክ ደነን ይትእዛዝ ተከወየ ኩሎ። አነ ኽርሲ ሽውየሉ ግን ንኸደፍእዳኹ ኡሮኩም ግን እዩ። እንትእዳድ ኒረኸውረን ንሪ ዱኳ ኹድሪ ኖለር ግን ኹን ዮሐንስ ርርኪ ሰሪር ብሽራት ልሽከሰ ይኾርፊ ኹሰን ኢልምበቴ። እን አን እንተ ታበ እንከለ ሰና እንተ ጨርስ ኒሰና ብዲና እንከለ ዱኳ ኹድ ገሪኹ ድክ ከትከቶለር ጉኹን ሂቴ። ይነ ጨርሲ ክርስቶስ ይነ ታበ እንከለ ሰና እንከል ንጉሲክ ክርስቶስ ትንከል ንኹን ይነ ግን ኒን ግን ስዳው ረርኸር ተከቲ ስዳው ረርኸ አኸላ ስዳው ነብረ ረርኸ ውረኒ ገሪ ፈተን ኢልዋንትኒ ነዲነኒ ኢልዋንቲ ናሲክ ገሪ ጨገም ገሪ ምኹርም በኩና። እነ ምኹርኒስ ዳም ይነቱ አኸኒ የታይም አኸኒ ጋበቲ ኪረሪ የታይም ሀበ ባረ ሌኩም የኩ እንት የኩም ግን የኩ እንተ ዳኸየ ግን የኩ ደንጎ ቢላ ክራሲክ እንተ ድን በኩን የኩና ዲመስ እንተ ድን በኩን የኩና። እንለባ ይነ ልድ አረርሰ ገን ኒ ልድ አረርሰ ላ ኒት አኽነ ዲንኻ እነ ኒስ ተለያኹ ፊኹይል ፊኾሽካ እንኳ ዮሐንስ ርብኪ ተርክ ሰሪር ብሽራትሊ አንኸ ጉንዳይ ወይ ኒሮ ግን እንትንኸ ለንክ ግን የኩና ይድ ተከና ይድ ላኳኻ የኩና። ነጠሪሪ ገሪኹ ድቅ እንከል ስረሪ ህምብረሪ ላሪ ይስንግት ሺው ዲኔኹስክ እስየልኩም ግን እውየኩም ግን የኩና። ምን ይንጉረ ገባኹና ቤክስታን ሺዋን ግር ወክት ፋከርትና ኸራክ ደነን በእንተ እግዚእነ ኢየሱስ ክርስቶስ፣ በእንተ እግዚእነ ኢየሱስ ክርስቶስ፣ በእንተ እግዚእነ ኢየሱስ ክርስቶስ የኩ። ይናደር ኢየሱስ ክርስቶስ ስርመታን፣ ይናደር ኢየሱስ ክርስቶስ ስርመታን የኩ። እምን ድግ ለበከ ዲክ ስክረኹ አከነ ሺዋኒ ኒትክ ሰላድሮ ዋሲስሮ ጀረብራኽሲ ኡሮ ገረሰኩ ኒኪን ሰና ንድመታን ነንኪር ጋበ ጃሩኽ ሐዋርያተ ንሽቕ ሐዋርያተ ወራት ናኾረክ እነጋርኒኒ አዋኽረ መንደር ትስትረት። ክርስቶስ ዲ አዋኽረ መንደር ትረት። ክርስቶስ ኸ አውሃበ ኒ መንፈስት ደፍእደት ካበት እመኒ እምን ድደርብዲ እምን ኒ አኾርት እርእራኹ ተለይራኹ ወንቀርዳኹ አኸት መንብረኒ ንኸዋኒገት እሪ መንብሮ ዋኒገት ርሕና አኸት መንብሮ ንአኸት እሌለይኖ ፈርኖ ጃርካቢኒነት ንኪሲ ንዲ እንተ ዳሕነዲ። ይለበከና። ግን ኸየኩን እንኻ ጃልት ሺሽተኩኖ ሃይ ክስታነ ግን ኸየኩን የእብ ግብርኻ ጃልት ሺሽተኩኖ። ኣንኸን ይለበከት ሸንህስተኩን ተለየከ ይናደረ ይስኻኸ ከለብርለለ ከንዶ ውሪ ዋቕራ። ኣንኸን ይፊኹትት ሸንህስተኩን ተለየከ ይናደረ ይስኻኸ እንገፍድለለ ከንዶ ውሪ ዋቕራ። ናነት ተለይድኖ እኽር መንግስቱ ሻሎ ስቋላኹት ድሽክሊሲ ሸብሸፈ ፈሳኹሲ ዳን ገብርኤል ብሊነል ለወቶ ሱክስሮል ነግን። እንከልስድና ኸራደ ጨበሬ ሸኖረንቲ Youth and Young Adult Ministry in Contemporary World ያኹ ትልመት ሲሬኹት ኸሻሎት ልታንክሴኹ መኸለት አባ መንግስቱ ገብረ አምላኽ አስመሪልት ከተብኖ ፈስናኹሲና ብሊን ልተርጀምኖ ሱክስነኮንኩን ዋንትናኹ እኺሊን ልካተርሶ ናደም ደመ ሰጀ በናኽታ ስግደኮ ኡናራት ልሸኑር ነርግነ ሰና እነሓን ንክኽርኒ አንኮር በነዲ እንትኖኩም ምነኩንማ ንኪሲ ደለሞ ነህምባኽ ኮዶ ርሕሻኽ ዋንት ነዲ ምቓቕናር ሻሎቱኽ ፈምስሮን ነኣከን ነሴኾ ትልምነስ ለበከ ገምድኖ ወቐይኖሎም በኩነ ያኹሲ ኣኽሮግን እማ ጃብረያ። ልግት ኣዳምናሩኽ human development፣ ታፕ ሲዲኹ generation gap ጋግ ወለዶታት ይነግን፣ ውሪናር ዲጂታሉኽ digital citizenship። እንሰልፋ ልግት ኣዳምናሩኽ human development ያኹሲ ይርምብናር ኒትክ ኒደወ ወልሰነ ቋል ነዲ ዓፈይ ነዲ ጅረብ ደኩና። እንሊንገርኸ ኮዶ adolescence ጅርምባ ታምሲ ለወትና ውሪናር ኣዳሚን ድኹሪኹሲ እዃሩ ልተርዮ ኮትጊስ ነዲ ካብ ነዲ ለገድ ነዲ ጀረብ ደኩ። እንሲኾርኳ ኒሰነ ኮዶ ኣትዋይንድኖልህም በኾና ሰልፍ ወግም ልትውስኖልህም በኾና ኮዶ ውሪናር ፊኹ ትኹሲ መንገድ ነግን። ነቲ ተለይድኖ ሴኳ ናትናቱር ቋላ ሴኾ ደበናትኹሲ ሲእሊረት ወርኮዶ ሰሌደት ቋልኖ ግን እማ ናውኻ እነተለየው ግን። ሰልፍ ደበን እማኔኹ ሊንገርኻ ደበን ናንዶኹ ሲኾርኻ እነ ደበን ንደንቢ እንተረኽዶኹ ያኽሲ ኣኽሩ ግን። ደበን እማኔኹሲ ሰሌዲ ስእልነ ቋነንሉ እነተለየ ሰነ ግን። ድግምያ ድግሙኽ mythic view, magical imagination። አማነት ጃሊ ከላእ ኮት ዋንትና። ቀራይምኸ ኮዶ ርኢስ ፋፍዱኽ ወሪ ጳጳስ ኒሰናኽር ጊም ድጌሩዲ ደወልወሉዲ። ሸንሀት ሸታከቱኽ ሸንሀት ቅድስኒኹ ኒሰናኽር ሸንሀት ሽንጋኒኹ ሽንጋና ጃሩኽሲ ጀረብና። ሕሽም ደኮኽ ህጅምዲ ትውፊትዲ ተሐሸምድና ከበርድና ላናር ጀረብና። እዲና ሐራምሪዲ ለብረሪዲ ኣክሬት እምና። እዲና ቀሓቱኽ እምንሊ እምና እምንልኻ ጨቅስና። ኒን ደበን እማኒኽ ድኽሲ ኣኾ ደበን ናን ድኽሲ ቋነን ኮዶ ቋላ ሉር ደርቡኽ ሳይንሱኽሊ ጨቅስና። ኣማነት ኣመርኩኽ ልካየእስና። ሸታከት ደርቡኽ ኣዳሚን ድቁልት ኒኾር ስግድዱ ፈርነዲ ኒገባ ደው ይነብነዲ። ሸታከት ቅድስኒኹ ኣዳሚን ድኹሪልት እግርና። ኣኩ ቋል ሰኽሉ ወክት ኒኣክነድግን። ኩቱ ኣክና ኩቱ መንደርትና individualism። ኣዳሚን ድቁርዲ እዲነዲ ኒተልት ትኬኹ ኣኬት ኮዶ ሐሰብና። ዋሳ ዳበርኒ እንተረኽዱኽ ኒዓዶኸ ኮዶ ደኮኽሲ ነጨግና፣ ደኮኽሲ ከለብር ነብና፣ ደኮኽሲ ሐሸምድ ነብና፣ ነዓቕና ወሪ ኮዶ ነጨግና ኣኩ አረርሰ ክሉ ወክት ኣኩ ግን። እዲነ ቀሓቱኽ ቃኑንሊ ወሪ ኮዶ ሕጊትል እምንሊ እምና። አድናሚን ድኹራ ናድከ እወይሲ ሰየምሱኽ ክብር ጃሩኽ ሰናኸ እዶ ጃር ሰና ሺብትሮኽር ሸንህስትሮኽር ሽንግስትሮኽር ተርየኹሉ ወክት ኒኣክነግን ቋልስተኩር እንኩኽ ዋስስተኩር ኮዶ እንኩኽ። ኒሰን እንሲኾር እነ ደበን ደም እንተራኹሲ ቋልነን ኮዶ ወንድናርት ቋልና relativism ክፊኹት ልካየ እምና እርንኩኽ እርንሶር ድሪኹ ልካየ ግንዲ ተከብትና ላናል ተብሆም ባኹሲ ቅሸ ኣክና ፈረስ ድንዩኽ ሀገግ ድንዩኽ ፋሕስ ድንዩኽ ክምና። እረርስና ናቲ ከምህዶሩኽዲ ወርኮዶ ፍጡራኑኽዲ ኣክና። ተርሊ ወርኮዶ ሰረቱኽሊ አማነት ብና ለበካ ገምድነ ብና። እነ ሴኾ ደበናቱኽ ሴዃ ሲሪረት ወሪኸ ሰሌዲል በኒ ቋልኖ ግጅነ ሰና ላኹ ኮዶ ኒሒል ድቁብዲ ቂሳኹዲ ኮደሻ። ሴኾርቲ ከውሲ በኔ ናትክ ያኹዲ ና በዳንዲት ውረን ኣኽራ ወሪኸ አዋያኹ ኣኽራ ናትክ ያኹድ በዳንዲኖን ኮዶ እነ ተለየ ሰነግን። እነ ደበን ንጃብ እርጋኹ ትክ ያኹን ይኽሱ ቋልነን ኮዶ ደኳኹሲ ሐሸም ድና ከበር ድና ዋሳ ወሪኸ ሸንሀዲ ምራዲ ሸታከት ደርብል ሸታከት ወራሲ ጀረብና ሀረሪና ኒሰነኽር ጃርሲ ጀረብና ጃርሲ አካንኡና ጃርሲ ጓቆይትና ጃርሲ ደርብሲ መኸልትና ነዲ ናተ ከውዲ ትኬ ወራታት እርጉኽሉ። ኒዓዶ በዳን ወራት ኒኹ ቋልናኸ ኮዶ እነ ተለየ ሰነግን። ናበልን ጥንቆሊል ኣኽታሲክ ኣድሀብድና፣ ጥንቆሊል ኣኽራሲክ ጋንግና፣ ጥንቆሊል ኣኽራሲክ ለበከ ገምድና፣ ኒል ኣኽታሲክ ትንክብና፣ ላፍሀምና 12 ኮዶ እንፍሀምሊ እምነ ብና፣ ዋኻ ወሪኸ ግምጭ ዲኑኽ ዲንት እኺርኺሊ ዋኺትና፣ ዲንት እኺርኺሊ ገመጭና እርጉኽሉ። እንሊንገርኻ ደበን ኒን እንትክ ያኽ ወራት ኒዩኽ፣ እንደበናን ህምብናኹ ትክ ያኽ ወራት ኒዩኽ ሱቋልናኸ ኮዶ፣ ላፍሀምና 12 ፍሀምሊ ኣድሀብደው፣ ላፍሀምልኻ እምነው፣ ቋላ ሳይንስ ኹል ኮዶ ትንክበው። በዳን ኒኽ ሱቋልና ኒኸ ወሪኸ ቄስን ኒኽ ሱቋልናኸ ኮዶ፣ ደርብ ሸታከቱኽሲ፣ ደርብ ቅድስን ኒኽሲ ድሂሱ፣ እረርሰኩ ኔዋን ትነግን፣ ኒሹር ሳብር ጀረብ ኒልካያ ቂሉኽ፣ ኒቱ ኣክነካያ ጀረብዩኽ፣ ሓሳብዲ ሳይንስ ዲትልካያ እምንዶ ተርስዩኽ፣ ጃርሲ ኣካን ኡነ ብዩኽ፣ ኒሹቲ ጃርኮት ሃበ ሓሰብሮ ተርስዩኽ፣ ጃር ኣካንሊ ኒሹት ኮፍ ሲሮሊ ጀረብዩኽ፣ ናንዲ ወርኮዶ እነና ህምብናኽ ኦክሊ ኒሹር ሳብር እርዶ ለመለም ይና ኣኾ ቋልስ ኒኽ ድካ ኢኾ፣ ኔዲ ናተ ከውዲ ሸመሞ ልኹር ቂስሶ ልኹር እረርሰኩ እንኩኽ። እንደበን ደም እንተናኹ ሱቋልናኸ ይኸ እንትክ ያኽ ወራት ኒዩኽ ሓሶሳይ ላናርት እረርስን ኒዩኽ ኒዩኽ ፍጡር ግርስ እኺርኺር ደርብ ብድ ኒዩኽዲ ስኩር ኒዩኽዲ ሻትክ ወራት መለኮቱኽዲ መድህብ ሳይንስዲ ቴክኖሎጂ ቲትል እረሪሰንሊ ኣድሀብ ዲትል ካየግ። በዳን ኒዩኽ ሱቋልናኸ ይኸ ውልኢል መንደርትና ውልኢል ዋንትና ኪደ ክኒር ወራት ልት ጨድፍሊ ኣኽታሲ ቋልዶ ዋስሩ ዋለይ ስነዲ መህግሊ ቱነዲትል ኣኽታሲ ሻንፍርትና ካያ ኣኾ ቋል ሰኩር እረር ሰኩር ወገም ሰኩር እንኩኽ። እንከልሲ ድነኽራደ ጨበሪ ሽኑረንቲ እንኮር በና ነተመም ሆምበኩ እንተረኽኡናሊ ወንተር በነዲ እረር ስንግናሲክ ናትክሲ ይንህምር ኣካንሊ ሰላም ዳሕነዲ ተምኔትነ ኩንኩም። ኪደ ሓቃፍ። ዳን ገብርኤል ታኽን እኽር መንግስቱት እንተ ስንግድር ይነ ስንግድር ሐመድ ድኑ ኒልት ተለይ ድነ ኮደ ይኸ ዳን ዮናስ ጠፍሕታኹ ዳን ገብርኤልኻ ሱክሳኹ እንድበ ኣማነትኹሲ ሸኑርንን። ሰላም እንከልሲ ድነኽራደ ጨበሪ ሸኑረንቲ ውራሓፍ ድንኹን። ንሓን ክኽር እንክንቲ ሴኹ ሰና እንተለሌክስ ውራኩም ዋና Catechism of Catholic Church ያኹ ክቱብልት ብሊን ልተርጀም ሴክ ሱክራሃኩም ድበ ኣማነቱኽ እናሕኒ ሰኸትረን ደንኮር በነዲ ኒወክትል እንትኖኩም ብነኩን ደኮ ሰኸትረን ሰጀበንሊ 102 ሰኸተሊኽ ደንኩረን ደወልተ ኣኽራሲክ ሸኑር እርግነ ሰና እናሕኒ ክኽር ኮዶ ኒተለ ኣኸው ሺብ ሰኸተሊኽ ደንኩረን ድለንገተትልት ሰኸተሊኽዲ ወልትረን ሰጃ ኣኽራሲክ ሸኑር ኖግን እማ ኪደ ተለለይና። ሐዋርያ ኣክና 126 ድለንገታ። ሻትክ ጴጥሮስ ኣኸኒ እሪው ኒተለየው ታለይቱትት 20 እንስር ኣኸኹ ኣማነት ዲ መንብሮ ዲትል ሐበርስና ኣይ እዲኒል እንሻቕስረ ሰና ቤክሳኒ ንሪ ሐዋርያት ርግን። ናውግ ምእመናን ቤክሰናይ ርኹር ሲሬው ደርፍት እነ ንሽቅናርኒል ሐበርሰነው። ሽንጋና ክስታኑኽ ኒበህሪሲ ሐዋርያተ ሽንጋና ኽርግን። እምንድ ከብራ ንርውክ ሕክም ክርስቶስ ርኽሲ እዳን ድነ መታንግን። እስታኽ አኻኽ ኮዶ እነ ስቱርዲ አካሊር ውልቅነስ ታለይቱናር ይኖ ሽንግነኩንሉ። ሺብ ሰኾታ ሊኽዲ እንኩረንዲር ሰኾታ። እንጃር እኽርድ እንሻቅሳኽ ክርስቶስ ኒ እምቤክስታኒር ንርተማምት ሐዋርያ ዕልግን ንሰበትትኻ እንከውመት ፈለድናርሻው አኺኒን እንገቢለቱ ምእመናን ታለይቱር አክነዲ ኒፍርዲት እንክርስቶስ ድህምባኹሎም ዲመ መንደርታኹድ ቢሳኹድ ላናር ሰረሳኹስግን ላኹክ ኒሽንጋነትኻ ወክቱ ወንቀራታዲ እንስሩ ሲሬው እውንዲ መንፈሻትግዲ ታለይቱትናር ሲሬው ገሻኾ አረርሰው። አከንኽር እኒ ድከ እወይሰሻትክ ቁርባንልት ጅብር ደሪ እንከሊ ንርዲመ ታለይቱናርት ፊኹትግን። ሺብ ሰኾታ ሊኽዲ እንኩረንዲር ሰሳ። ሲመር ወሪኽ ሕክም ሰሚኹ። ሕክም ጃሩኽ ጃቢስርህምባኹ አኻኹ አኼሪ ደበን ልኻ ምልአት አረራኹ አኾሰና እንቆሪታኹዲ ጅዊኽዲ አኻኹ ንርስርዲ እውርናርዲ ቤክስታኒሩኽ ዲመ ላርሻትኪ ካቶሊክሪ ሐዋርያትርግን። ሲመር ጃሩኽ ክርስቶስ ልትኽርግን ንወትሓኹ። እንአኼረ ምልአት ደበንሊ ምልአትት ወትሕራሲካ እንለበከኒዲ ላናርሻውዲ ዲመ ስቱር ደርብት ለገዱ አረርሰው። እንሲናውኪ ኒበደይስሮሎም ኒጃብል እንከሊሲ ሻትካንዲ ዐመቀ እንገውዲ እሰውሎም ላከው ጃር ስርጊ በጊሪ እንሰሚልድር እንጃርልድር ክብር ጃሩኽ ሻኽር ኦዃር ሰርሻትኪ ታንታርዋ ኢየሩሳሌምሪ አኽኖ እርስድኖግን። ሺብ እንታንታርዋኻ ሽከሌንጋ ክርንጋ ስር እንጉኹሉ ነይልኻ ሽከሌንጋ ሐዋርያ በጊው ሸብሸብሶ እርጉኽ። ድርንጋኹት ሺብ ሰኾታ ሊኽዲ ወልትረንግን። ቤክስታን ላርግን ንርኻ ላ አደሪል እምነቲ፣ ላ አማነት ከለብረቲ፣ ላ ጥምቀት ልዳ ኦዃርስቲ፣ ላ አካል ዲዊስቲ፣ ላ ሲደ መታን እንላኽ መንፈስ ልትኻ ፊኹት ከለብርቲ። ኒስኻ ሻትክ ጳውሎስር ንሽቃ ከው ኤፌሶን ዱሊ ሰጀር ፊኹሰና ሺብ ሴኹ አንኮትልት ቃል ነገረስነኩን። እነ ሳደ ምልአት አርቶ ላኪን ዲመ ጎዳጉድና ጀረብ ዲሮግን። ሺብ ሰኾታ ሊኽዲ ወልትረንግዲ ላኹ። ቤክስታኒ ሻትክግን ንር አደራኻ እንሻትካነ ሻትክ አኻኹ ጃርግን። ክርስቶስ ንር መርዓዊራ ሻትክ እሲሮላ ንር መታን ይሹ ዶክሶ እውኽ። እመንፈሻትክኹትኻ ትዩኻ ፊኹቱኽ እውኹላ። የወ ሐራሙ ስኹር ሐቆፍረሪ ንር አክነት ንሪ እንሐራሙ ውት ኳነይስረሪ ሐራም እንግግረርግን ንር ሸታከት እንሻትካንሊ ሽኽረው። ማርያም ትልኻ ኮዶ ንር ውክ ሻትኪ አከቲ። ሺብ ሰኾታ ሊኽዲ ወልትረንዲ ሌንጋ። ቤክስታን ካቶሊክርግን ንሪ እምልአት አማነቱኽሲ ድሪስቶ እን ደአኑኽ አኽሮ ገረሳኹሲ ምልአትሲ ንርትል ምኹረቲሉ። አሪኹዳ ሰርዓቲ ንሪ አይከወል እንሻቅስረርግን ናት ከውስኸ ጋቢቶሎም ካቢቶሎም ኽር እንሻቅሰቲ። አይ ደበንሲ ሐቆፈቲ ንር ባህሪሲ ንሽቀግን። ሺብ ሰኾታ ሊኽዲ ወልትረንዲር ሴኾ። ቤክስታኒ ሐዋርያትርግን እንዲመ መንደርታኹ ስር ብህለት እንሽከሌን ሐዋርያት በጊውል ኳነይስረርግን። ኒስኻ ቋለ ዮሐንስ ሩኽ ለንግረን ድላኽ ፊኹሃ ሺብ ሽከ ሰጀትልት ቋል ነገረስነኩን። ንርድቶ ገረሰክረርግን ኒስኽር ኪሰሪ ብሽራት ማቴዎስር ብሽራትሊ ሽከ ወልተር ፊኹሰነ ሽከ ሰኾተትልት ነበብድነ ገረስነኩን። ከተግረር አኽሮ እምንሊ ተብረሰና እስቴኹግን። እናት ለወንቲ ፋፍድ ዕግሎ ፋፍድኹዲ ንርዋንትን አኻኹ ሻትካን ጴጥሮስዲ እንአሪው ሐዋርያዲስ እሰ ክርስቶስ ኒላውት ኒቤክስታኒት መርሐኩላ። ሺብ ሰኾታ ሊኽዲ ወልትረንዲር ሰጃ። ላርሻትኪ ካቶሊክሪ ታለይቱናርዲ ዩነሺዋን አማነትኹል ንርሰበትት አማነትሲ ወትሕድኑ ላር ቤክስታኒ ጴጥሮስ ተለዮ እንታኹ ኒዲ ላናሻው ፋፍድ መርሕስትረር ካቶሊክሪ ቤክስታኒ ዲመ መንደርትረርግን። አኻኹ አኩ ላኪን ገሪው ሻታካቱ እምኑዲ ሻትካንዲ ጋራት እና ኬለብኒልት እንደረት እረርሰው። እንከልስድናኽር ራድዮ ጨበሪ ሸኑረንቲ ሰኾትረንድ አምከ በና ነተመምህምበኩ። እንተራኽ ኡናሊ ሰኾትረንድ ወልተር በነድ እረርስግናሲክ ላኽስጊን ምን አካንሊ ሰላም ዳሕነዲ ተምኔትነኩንኩም። ሊንገነስክ ዳን ዮናስዲ ዳን ገብርኤልዲት እንተ ስንግድር ይነ ስንግድር ሐመድኑ እንዳኺነ ደንጎቢል አኽራሲክ ሸበብድን እነ ይነኩን። አነቲ ተለይድኖ ይናኹረ ዮርዳኖስ ሊንገር ጳውሎስር ንሽቃ ቆሮንጦስ ሩሊ ሊንገር ፊኹሰነ ስክስሮን ለግንማ ሸኑርነን። ሱንኽሩኹት ጥኽሪኹት ነምሸትኩኹት ላጃር አሜን። ሊንገር ጳውሎስ ንሽቃ ቆሮንቶስ ሩሊ። ሊንገር ፊኹሰና። 12 ድማኒል አኽራሲክ። ጉሄይድዮ ክምዮ ሐዲስት እንተልንትጊን ድንኹን። አንጉሄይድሰና ሀበንኩም እንላኹሂት ጉሄይዳኹት ነኻ ፈርሕዳኹሌ አዊ ህምባኹን። ይፈርሓት ናድከ ፈርሓት አኸት እንተት እምኑንጉሲክ እናልት ፈርሓት ኤርዲቻውልት ጓሂ ኤርጊንዮ ኒስ ከትብኹንልኩም። ገሪ ሽቡነዲ ለበካ ጓሂዲ ገሪ እሩንግዲሲ ይከተብነልኩም ጉሄይድዮክምዮ አኽጊ እን እንተል ሻኹ ዓዳት እንጋኹ እንከሊት ኤርትኖ ዮግን። ዐገባኹሲ ብሕሊና ላኽ ጉሄይዳኽዋነን በጀኽደኽር አክገን ላገፍት ይትካየ አኽጊ ናትክ እንተ ድግን ጉሄይዳኹ። ላኽ ነወያኹት እንገሪውት ዋኻ አውትረሉ። ልመርትክ እነ ነወያኹ ዓደት እንጋ ጓሂሲ ውሓጥስጊን እንትም ብሕሊትኖሉኽር ደፍእትኖሉኽር ሻኽድኖኽ። ንትኻ እንተ እንክሊትኒት ምምእድትኖሉ ሺወክንኩም። ኒስ አንከተበኹልኩም እንትኒድክት እዘስ ዘነኽር አግደነን ውጡንሲ ደኩድነት ኤርኤር መታንግን። እን እንትን ብሕሊ ዘናኹሲ አንር ብሕልዮሉ ህምበኩን። እን አን ብሕልየኹሉ አዳም አን ብሕልየኹሉ ጋርዋነን ክርስቶስር ጃብል አኾ እንተ መታንግን። ይን ሐሳብ ሰይጣን ኹራኸት እርእንኹን እማኒ ዐንቀይል ለብኖ ጀረብነሊ። ጳውሎስር ሐቆቃይ ጢራኦትል። ኪሰሪ ብሽራት ክርስቶስ ርኹሲ ጢራኦትል ሰበክያ እንቶሰነ እን አደረት መራ ብስትኹለ። እን አደረት መራ ብስትኹለ። ደአም ይዳንቲቶት ኒል እርሊሉ እማ ይለበካ ገንጅለለ። ንትኻ ናት እጃ ሰንጋ ይኹን እማ መከዶንያ ፈርኹን። ደአም እንክርስቶሲ ሀቤ ዲማ ሰርገሊ መርሐኹና ኮዶ ይነት ሀቤ እኒት እርኒልት እንተረኽ ቂራ ታሚተኹሲ ኒድክል ወትሕስትና ሀቤኽ ጃርት ሐምዳ አኽኒት። ውረት ይን እን ደአነውዲ ድደውዲር ነበክል ጃርት ክርስቶስር ቂራ ሰንሰነው ግን። ሰንሰነው ግን። ንዳ ላውት ክሪልት ክሪል እን አሪውዳ ርሕልት ርሕል ገእሳ ቂረ ግን። እን ነጋራት ኔት ባቅዕ አውን ግን። ጃርት እንሻቅስኖ እምንጃር ጃብል ክርስቶሲ ጋብነኩን እንኩንኹን ገንግራ ይን እንጃር ቆልት ሰቀጠውሰና አኽኒ። ንዩን ቆል ጃር ሁግን ኪደ ሰንበር ሀቢነት። አሜን። አሜን። ኩድር ኪደ ሰንበር ይኹረ ዮርዳኖስ ጋበ ጃሩኽሲ ዋስኖ ይነ ለበኬል ሐደር ድነኽር እመኒት ምንድክ ሰንበር ባሕር ድነኽር ሀቢኒነት። ናኾር ገብረነሰና ጃርር ገብርንኩት ብረኽር ገብርንኩት ኡናር ደንበር ኢል አኽራሲክ ኪሰሪ ድዳሕነዲ። እመ ገድም እንከልት ድነኽር ሬድዮ ጨብሪ ሸኑደንቲ ዱንግኒ ጃብ እንሴከ ጥምቀትካ ከለብርኖ ኒድ ሊንገር ኳርስና ጃር ቁር ሀቤኹና መንፈሻትክ ኒሰናኽር ሜሮን ድእሴ ደንቢረ የግናኽር ታለይቱት ይናደረ ክርስቶስሮ ሀቤኹና መንፈሻትክት ባሕሮ ጰራቅሊጦስ ባሕሮ ብህር እርጉኽ ኒንኸ ቤክስታነ ኢሉ ኳርስራኽ ይን ኢሉ ኳርስናኽ ጉንማ እነ ጋርንት ገለ ውረይንንክም ውረቀሲትና ይኖ ሻን ገብረ ህይወትዲ ኪሰሪዲ ወንቀረነኩና ጋብ ልሑማኒ ድሲኔኻ ገለ እንደ ጂንግስቲነ ይኖ ነምበረጉማ ሸኑርንሎም። ሱን እኹርኹድ እኹሪኹድ መንፈሻትክኹድ የተርስያ ኪደ ባሕሮ ዩንጉንሲክ ጃርሰ ሐመድያ መንፈሻትክ ሰበትት ጋብገ ልሑማንስ ደኩስያ። ሰላም ሰላም ይሻና ኾር ኪሰር ጋቦክትክ ያኹክ ሰላም ስበደርያ ሸሻኹድ መንፈሻትክ ናትከል ቦቕቴ ንዕባብድ። ወአዳም ሰላምተስ ምኺርግ ኒውግ ጠፍሕሮካ ኩዳንልድ እግርግ ደንቢረግል ጭሮ ደግሱረኽስ ምኺርግ ጂበድ ትግዲ ነጨረግን ኩጃል ሺርግ ሺዋንስ በጃኽዲ ቂረኽ እንገርክ የዋ ሺዋንስ በጃኽዲ ቂረኽ እንገርክ። መንፈሻትክ ጀረቢ ኒውግ በርህሮካ እምንድ ደርብሊ ኒሒልድ መርሕሮካ ሐራምል ገንጀኒል ሽታከት ልጌእሲሮካ ገምየድ ኩዲቲ ገሸገሽ ሲሮካ የዋ ገምየድ ኩዲቲ ገሸገሽ ሲሮካ። ላኾም በክ ይነጀዊል ሕላንስ መርመረኽ በዳንስ ገበቦክ ዳሕኒልኸ ዋለያኽ እኽርዲ እኽረዲ ሲኾረኸ ሺብስተኽ ኒትክድ ናዲ እኩል ኣኻኽ እስራኤል ጥቕርሲ ጮንከደን ከራይል ደፍአታኻኽ ታሌቱት ክርስቶስ ሩሲ ኣኸጋብት ጋብሲሴኽ መርመርቶል ገረሰገራኽ ንኸ ኒትክ መርመራኽ አዳምር ጃብል ፍክር ገሪው እሰኽ ንኸ መንፈሻትክ ይስተኽ ይነጀዊል መንደርታኽ። ይድኩዲ ኣኸንመ ይንኣደረተኪን ውሪኽ ሐራምል ለብኖ ኪድረመነ ሸይጣን ገንሺን ኩዳንድ ዋኺትሮ እድረ ፈርግሰኪን ጃርስ ምለግሉ ኩደን በረጂብጊን ውሪኽ ተብራኹን ብንድ ለታቕስ ግሪን እምን ወክት እንቶ ሰና ኩትስማር ግሪን የዋ እምን ወክት እንቶ ሰና ኩትስማር ግሪን። ከሐብነመ ኪድረይሮ ለጫሐት ልድ አውን ፍድሮካ ለኸበልበል አኹልድ ኩፊኹስ ገበቢ ስኸወራት ልድ አዳምር ሒልመ ኪድረይሮ ጃርሒ ልድ አውን ደጎግስቶግን በዳን ወራት ልድ። እንከል ዶክመለ የኩነ ይናደረ ህምብ ባሩ ተከውይ ትእዛሲ ስዳ ወጉን ሽኻሩ ሸኽረውልድ በን ኩዳንድ ግብርኸ ፋልሶ አንኸ ሰሃሩ ጨገም ይጃብል ቋሉንሲ ወራት ይልድ እግሩ ገበር ስረር ንደንቢ ክርስቶስ ትቋሉ። ሳዳ ከበግኒን ወይሻን ሳዲ ቁርግን ይስሐቅ አብርሃም ኹራ ሳደድ አዃርሳኽጉን ሳዳ ኒድራር ቅዳኽጉን ይስምኻ ዲመ ድደጋኽጉን። ሐምደዋ ወጀበ ኩሉ ገምየሲ ንእሰኹከ ግርግል ገሪውግን ወንቀር ኩርሕሲ እምንግን አንጋባኽ ኣኽለ ነባኺሲ አርዶ ሰነካይ ኣኽለ ሐምዳ ጨገም ልኽር ሙሲሲ ዓለም ንድኹት ሐሰብ ግሪ እንተ ደሪስ ቅብሊሲ ትክያኹስኸ ከደምሩ ሕሳንትኸ ኮድኒሲ መንፈሻትክሲ ገንጂስክ ዲመ ከደሚሲ ጃር ደርብል ዶክሲሉ ክወክድ ደህብሲ ኒትክ እርወ መርኪሲ ሐበር ደእንከሊሲ የዋ ኒትክ እርወ መርኪሲ ሐበር ደእንከሊሲ። አነ ድሞኩን ቁቱገ ይጋብሲ ከቴር ዋንትረን ብሕልተ ወንቀሩንሲ ድሞ እጀ በዓል የኩን አማርኒ ሁመትሊ ሰላም ዳሕነዲሲ። ዳን ገብረሂወት ዲ ዳን ከሰቴ ዲድ ኒድግዲክ ሐመድ ድኖ ንደንብ ትኽር እንዳቢነ እዳን ድኖ ጅንግዲስ ድናና። ንክ ገድም ከብቴን ህምቦኽ ይነኽርቤን ሁንግርን ጃህ አፍ ድኖህ መዮን ጎሲክ ድግም ሻተክያኹ። ዳም ንሌንገ ኳሪ ጃብ አባቴ የኩላሃ አብዕቦ ሲሰእሰሉም ቦገሮብ ገኒትር ህምቦክ መኻ አንገድም ሰሌኳት ማጨሎ ደደፈርየሉ ግን ኒድ ይኖኽር ምክኤል ትንዋኔኽ ነግድ ኒኹር ግን ሰሌኳቱኽ እንድሃብነ ኮደይኸ ምጣረስ ኣብ ዓልድነ ወንተርኖ ግንማ ይድ ኣብዕቦዲ ንክእልኒ ይኹ። ዳሕነ ግን ገድም ኒክኒር ሰና ብሕል ያነ ይኹ። ብሕል ገድም ናድክድ ኣኸኒ ገሪኽ ድክ ሐመድ ድኑ ይኹረ ቤንሁር ኢንሻኣላ እንተተና መገድምና ኣብዕቦት ትክስረ እንቃሲ ገድም ላለንገተ መሌንገ ለንገተኻ ቋልነ ገድም ኡናር እንተራኹል እንተረግደነን ሌንገ ለንገተ ሲትኖግም ይኖግን ላለንገተ ኣከንገ ገድም ኡናር እንተራኹል ዳሕነት ለኾና። ሕብርሲ ደላ ረፍ የለሰረ ጅንስ ጎለለላ ኡሳኽ የለነሰ ተርሲ ሰነ እንጋኽ ኣኼረኒ ኢልድማ ኩል ኸላ ኹላ ወገምያ ገምያ ጎላልንጋ ገምያ ጎላልንጋ ናድከው ስዋሳኽ ሲሬው ጋብ እንግጋ እማነን ሱቅ ሰንጋኽ ዲመስኸ ህምባ ገምያ ናትከው ግን ዮ ገምያ ይና ገምያ ጎላልንጋ ናድከው ስዋሳኽ ሲሬው ጋብ እንግጋ እማነይ ሱክ ሰናኽ ዲመስኻ ህምባ። ገምያ ናትክ ዮኽግን ዮገምየይና። ሺወን ከዋን ስራጉ መኹን ከይረክ፣ ኣብ ዩኽልት ፍትጊሎም ለበኪው ስዋስረ። እዲና ይልህምባኽኒ ውኩት ሐመደ። ገምያ ኣዳም ኣኽላ ክርና ኩል ሰገደ። ክርና ኩል ሰገደ። ኒውኩት ሐመደ ሺውነን ኸዓረገ። ተምኔትነን ኸዓ ካብ ገምያ ኣዳም ኣኽላ ክርና ኩል ሰገደ። ክርና ኩል ሰገደ። ኒውኩት ሐመደ ሺውነን ኸዓረገ። ተምኔትነን ኸዓ ካብ ገምያ ኣዳም ኣኽላ ክርና ኩል ሰገደ። ኩትን ጋኽላኽ ሸኽላ ኣይ መንደርትና፣ መለምል ስሰና ታሚ ተውሲቁና፣ ባንጉርና ኸይድርና እርግራ ኹእልክና፣ ጉምሽ ግን ኩድ እንጋኽ ኩድኪ ደኩና፣ ኩድኪ ደኩና፣ እንትኺ ድረኩና ግምሽ ግን እዲና፣ ስኺው ድግኣኽኒ ታሚ ተውሲቁና፣ እርግራ ኹልክና። ኩድኪ ደኩና፣ እንትኺ ድረኩና ግምሽ ግን እዲና፣ ስኺው ድግኣኽኒ ታሚ ተውሲቁና፣ እርግራ ኹልክና። ሕብር ሲደላ ረፍ የለሰረ፣ ጅንስ ቆለለላ ውሳኹ የለነሳ፣ ተርሲ ሰነ እንጋኽ ኣኼረኒ ኢልድማ፣ ኩን ኸላ ኹላ ወገምያ፣ ገምያ ጎላል እንጋ። ገምያ ጎላል እንጋ፣ ናድከው ስዋሳኽ ሲሬው ጋብ እንግጋ፣ እማነን ሱክ ሰናኽ ዲመስኻ ህምባ፣ ገምያ ናትካኽ ግን የወገምየይና፣ ገምያ ጎላል እንጋ፣ ናድከው ስዋሳኽ ሲሬው ጋብ እንግጋ፣ እማነን ሱክ ሰናኽ ዲመስኻ ህምባ፣ ገምያ ናትካኽ ግን የወገምየይና። ሰላም ኣኽረም ወላይ ኣብረክ ነሽው ነኩን፣ ፍትሕ ድድኽ ብሪል ገምያይን ድድነኩን፣ ናንቲ ስክብ ስነ ኣቤት ኩሊነኩን፣ ዋሲነ ያደራ ሆስል ህምብነኩን፣ ሆስል ህምብነኩን፣ ኣቤት ኩሊነኩን፣ ኣብረክ ነሽው ነኩን፣ ናንኩኽ ስገም ዲልና መግልት ፍድኢና፣ ገምያይን ድድነኩን፣ ሆስል ህምብነኩን፣ ኣቤት ኩሊነኩን፣ ኣብረክ ነሽው ነኩን፣ ናንኩኽ ስገም ዲልና መግልት ፍድኢና፣ ገምያይን ድድነኩን። ሰላም ኣኽረ ሞዳይ ኣብረክ ነሺው ነኩን፣ ፍትሕ ድድኽ ብሪል ገምያይን ድነኩን፣ ናንቲ ስክብ ስነ አቤት ኩሊ ነኩን፣ ዋሲነ ያደራ ሆስል ህምብ ነኩን፣ ሆስል ህምብ ነኩን፣ አቤት ኩሊ ነኩን፣ አብረክ ነሺው ነኩን፣ ናንኩኽ ስገም ዲና መህግልት ፍድኢና ገምያይ እንድድ ነኩን፣ ሆስል ህምብ ነኩን፣ አቤት ኩሊ ነኩን፣ አብረክ ነሺው ነኩን፣ ናንኩኽ ስገም ዲና መህግልት ፍድኢና ገምያይ እንድድ ነኩን። መገድም ገልስድና ሬድዮ ጨብሪ ሽኑረንቲ ንኪሲ ንዲ እንተ ደሐነዲ ዩኩም ግጀሰና ቅዳሴ ብሊንት ተኳኹም በኩ ኒትር ሸኑራ ናትክ ሚሮ ብሊን ባይብል ፕሮጀክት ያኹት ሱክስነው ሌንገው ናርሺ ባኽርም በኩ ናትር ሸኑራ ናኾረክ ይነለፈክ ልሓደረ ዋኽናው ነይናደር የሱስ ክርስቶስ ኒወንጌልዩ ነግጀሰነኻ ይነለፈክ ሀወክስጊናው ጃርድ አምንን ኒድር አምንን። ጃርክብ ያኽ ገብርኒነት ኒገሸኽር ቋሊስኒነት ይን ይኸፊኹት ኦርኖግን ይንሀኮት ድሒ ምንቴዲሲ ንፍትሕ ቆልዲ ትዳዲ ትልት ኮድ ናኾሪ ነቐስድናኽ ጃቢስ ናኾሪ ደንቢስናኽ ዋነን እምበኪዲ ዓገብሲ ሰተራኹዲ ነፍሳት እንከላኹዲ ኡኽራ ይትር መሓርኒ እንተ ትር መሓርኒ፣ ይትር ብሕልይኒ እንተ ትር ብሕልይኒ። ከዱ ዳቁኖዲ ነበበውዲ ሐለየንትዲ ግርውዲ እኩንዲ ድክንዲ ግናትዲ ፈለዲ መፍልታንዲ የታይምዲ ገብርስድናኽረኻ ቲኾ ገጃርኽ ስኸ ከለብራ ነበዋት ሐዋርያት ዲርዳ ገምረሪ ገድ ጃርድሪ ይድኽር እንተ ድኽር ዲም ኣኽርንሪ። ኣሜን።